ເອົາທໍ່ເຮົານີ້ຕໍ່ໄປ ໄປເທລົງຫັ້ນບໍ່ໄດ້ບໍ່? ເນາະ. ໂອ້ຍ ຮຽບຮ້ອຍ. ໂອ້ຍ ມັນລຶກລົງມາບໍ່? ຍັງຢູ່. ເປັນຕາຫງາຍລົງມາໃສ່ແທ້ ແຕ່ຫາກປີນີ້ລະ ຫງາຍປີນີ້ລະ. ທໍ່ມັນໄດ້ບໍ່ ທໍ່ຢາງນະ? ທໍ່ເກົ່າມັນຍັງໄດ້ຢູ່ບໍ່? ເຜົາຕົວເກົ່າແລ້ວສົບກັບເຂົ້າໄປ ໃຫ້ມັນໄດ້ໃກ້ຄຽງ. ໄດ້ເທົ່າໃດກໍເອົາ. ເອົາທໍ່ໃຫຍ່ລະສົບໃສ່ ເອົາທໍ່ໃຫຍ່ສົບໃສ່ບໍ່ໄດ້ບໍ່? ໂອ້ ມັນຊິລົງທັບທໍ່ອັນນີ້ເນາະ. ເອົາທໍ່ໃຫຍ່ສົບໃສ່ນີ້ໄປເທລົງໃສ່ຮູຫັ້ນນະ. ນີ້ຫຍັງ? ເອົາສົບໃສ່ແລ້ວຕໍ່ອອກໄປ ເອົາໄປເທໃສ່ໃນຮູຫັ້ນ. ລົງຄຸບໂຄກ ສົບໃສ່ ດຶງເຂົ້າມາເທິງໆ ມາພຽເທິງຊີ້ເລີຍແຫຼະ. ໂອ້ຍ ຫັກ ຫັກຢູ່ພີ້ ສົບຢູ່ພີ້ລົງໄປເລີຍແຫຼະ. ນີ້ ທໍ່ຕົວນີ້ນຳນີ້ ນີ້ແຫຼະ. ເອົາທໍ່ຕົວນີ້ໄປຕໍ່ພຸ້ນ ນີ້ກໍໄດ້ ນີ້ແຫຼະນີ້. ເອົາຕົວໃຫຍ່ນີ້ລະສົບເຂົ້າເລີຍ ສົບແລ້ວໃຫ້ມັນຈົກລົງທີ່ຮູ ໝ່ອງຮູ. ເຜົາສົບເລີຍ ເລີຍບໍ່ໄດ້ບໍ່? ເຜົາສົບເລີຍ ເຜົາສົບກັບເຂົ້າເລີຍແຫຼະ. ເຜົາແລ້ວກໍສົບກັບເຂົ້າເລີຍ ເຮົາບໍ່ໄດ້ທາກາວເດ້. ໂອ້ຍ ມົວຂະໜຸຢູ່. ເຜົາໃສ່ນີ້ ໝ່ອງມັນອັນເປັນຖ່ານນີ້ລະ ຄາງໃສ່. ເຜົາສົບໃສ່ເລີຍ ຕິ ເຜົາໝ່ອງຖ່ານ ອັນນີ້ຕິ. ຫາລົງປີນີ້ລະ ອັນນີ້ ລົງທັບແປັບເຮົາປີນີ້ລະ. ລົງທັບປີນີ້. ດຶງເອົາໄປເລີຍ ຕົວນ້ອຍນີ້ກໍໄດ້ ຕົວມັນຫັກຕັບ. ຊ່ວຍເອົາບໍ່? ໃຄຢູ່ ຕົວຫົວໃຈຫຼັກເຮົາບໍ່ຮຽບຮ້ອຍເນາະ. ໂອ້ ຄັກປານຫຍັງໄມ້. ເອີດເຕີດ. ພີ່ເອົາຂຶ້ນກ່າຍເທິງຂຶ້ນ ກ່າຍເທິງຂຶ້ນ ນີ້ແຫຼະ. ແລ້ວກໍໂຍດລົງໃຫ້ມັນເຂົ້າກັບອັນ ໂຍດລົງໃສ່ໃຫ້ມັນເຕັງກັບຂີ້ຫີນນີ້ເລີຍ ໃຫ້ມັນເຕັງກັບຂີ້ຫີນ. ເຮັດໃຫ້ມັນໂຈກລົງໃສ່ຮູນັ້ນ ກໍໄດ້ແຫຼະ. ນີ້ສາຍຢາງຫັ້ນ ສາຍຢາງສົບກັບເຂົາກໍໄດ້ແຫຼະແມ່ນບໍ່? ແລ້ວເຮົາຂຶ້ນມາ ເຮົາຈະຫາທໍ່ນ້ອຍຂຶ້ນມາໃໝ່ເນາະ. ຫັກປີນີ້ລະນີ້ ສະໂລະມາໃສ່ ນີ້ກໍແມ່ນ ມັນເປັນສອງອັນ ຂາດປີນີ້ລະ ຮຽບຮ້ອຍປີນີ້ລະ ບໍ່ລອດດອກ. ຮຽບຮ້ອຍບາດນີ້. ແລ້ວຂຶ້ນເທິງ ຂຶ້ນເທິງທີ່ລະ ໂອ້ ຂຶ້ນບໍ່? ຮຽບຮ້ອຍ. ນີ້ນະ ບໍ່ເພີ່ມເຂົ້າໄປນຳ ບາດນີ້ກໍເພີ່ມເຂົ້າໄປແຮງຕື່ມ. ຄັກກວ່າເກົ່າແລ້ວ. ຂອງເຂົາ ໂອ້ ຍັງ ຍັງແຮງບໍ່? ແກ່ງໆ ຢູ່ບໍ່ຫຼຸດເນາະ ບໍ່ຫຼຸດ ຄາຫີນຢູ່ ບໍ່ຫຼຸດເລີຍ. ຢ່າງນັ້ນແລ້ວກໍເຮົາກໍນີ້ແຫຼະ ງຸບເຫຼັກອັນນີ້ມາໃສ່ແລ້ວກໍມັດໄວ້. ບໍ່ຫຼຸດ ບໍ່ຫຼຸດ. ໂອ້ ຕາຍ ມັນຢ້ານໄດ້ຕົວນີ້ແລ້ວລົງໃສ່ ຢ່າມັນ ຫຍັງກໍບໍ່ທົນແລ້ວ ອັນນີ້ມັນຊ້ຳຊ້າງແລ້ວ. ມັນຊິບໍ່ໃໝ່ແລ້ວ ຢ້ານແຕ່ເພິ່ນນີ້ກໍທັບ ເບິດໝ່ອງໃໝ່ແລ້ວ. ຢາກບໍ່ນະ? ມຸ້ຍຮຽບຮ້ອຍເນາະ. ບັດແລ້ວ ບັດໄຟໄໝ້ແລ້ວ ບັດເປັນຕາຢ້ານ. ຕຽກໃສ່ແລ້ວກໍບີບຕຽກ. ເອົາຫອຍໄປຫາຜັກຫວານບໍ່? ບໍ່ ໃສ່ກະແປ້ງ ໄປສອງຄົນ. ໃສ່ກະແປ້ງ. ແມ່ນມື້ອື່ນບໍ່ ໄປຫາຜັກຫວານ? ເພິ່ນວ່າໄດ້ໜູມາມື້ນີ້ ມື້ອື່ນຈຶ່ງຂຶ້ນ. ຫຼືເຈົ້າຈະໄປຈອບເບິ່ງອີກເດີ ຄຸຍກັນ. ຕີກຊິເລີຍ ບີບຊິເລີຍ. ຮະ ແຮງດັນບໍ່ໄດ້ບໍ່? ເອົາໃສ່ກະບັງໄດ້ບໍ່? ໃສ່ກະບັງ ໄດ້. ນຳໃສ່ກະບັງ ເດ້ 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 ກະບັງ ເອົາໃສ່ໃນກະບັງແລ້ວກໍຈອກໃສ່. ຫັກ. ມັນໜັກເດ້. ເອີ ໝ່ອງມັດນີ້ແຫຼະຫວາ? ເອີ ມັນໜັກແປັບໜ້ອຍຫັ້ນແຫຼະ. ເອີ ແປັບນິ້ວໜຶ່ງຫັ້ນແຫຼະຫັກ. ຫັກບໍ່? ຫັກທີ່ໃສ? ຫັກຢູ່ໃນຫັ້ນເລີຍ ແປັບບາງເລີຍ. ເອີ. ບໍ່ຄືຂໍ້ຕໍ່ເດ້. ຖອດອັນນີ້ເອົາ. ເອີ ໂອ້ຍ. ນີ້ດອກມັດໄມ້. ມັນໜັກນຳເດ້ ມັນອຶງນຳເນາະ. ໃສ່ໄມ້. ໄຫຼແລ້ວບາດນີ້ ຍົກເດ້ ມັນເລີຍໄຫຼນະຫັ້ນ. ນີ້ຂໍ້ຕໍ່ ເທິງໆພຸ້ນ ຂໍ້ຕໍ່ນັ້ນ ເອີ້ນຫັ້ນລະ. ເອີ ມັດເອົາ ມັດເອົາ. ອັນນີ້ຢາລະ ເດ ຢາລະ ໄຫຼຢູ່ ໄຫຼຢູ່ ເອີ ໄຫຼ ມັດເອົາ. ມັນຫຼຸດບໍ່ຈ້າ? ມັນຫັກ ຫັກຫຍັດທຳໄມເນາະ? ເອີ. ມັນບາງເລີຍຕົວນັ້ນ ມັນເລີຍໜັກນຳ. ບໍ່ເປັນຫຍັງດອກ ຂ້າບໍ່ຂີ້ຫີນ. ເອີ. ເຮົາບໍ່ໄດ້ຄ້ຳໄວ້ເດ້ເນາະ. ເອີ. ເຮົາຕ້ອງງັດອັນນີ້ມານີ້ ງັດເຫຼັກອັນນີ້ມາມັດໄວ້. ເອີ ດີ ເຮົາສັກຈຶກຫັ້ນກໍໄດ້ລະ. ຄັນແມ່ນເຮົາບໍ່ດຶງຂຶ້ນກໍຊິຫັກຄືເກົ່າ ມັນຊິຢູ່ນຳເນາະ. ດຶງອອກມາສັກໃໝ່. ສັກເຂົ້າດິນເລີຍ ແລ້ວກໍມັດໃສ່ກັນເລີຍ. ເອີ ສັກກ່ອນ ຈັ່ງເອົາດຶງອັນນີ້ຂຶ້ນ. ເອີ ເດ ໄຫຼລະ ສັກເລີຍ. ເອີ. ຢູ່ແລ້ວສ່ຳນີ້ ນີ້ມັດໄວ້. ມັດໂລດ ມັດແລ້ວກໍຕັດເອົາ ມັດອັນນັ້ນເລີຍເນາະ ມັດໄວ້ຫຼາຍໆ ກັນມັນ ກັນມັນໂຍດ. ມັດທັງສາມສີ່ຮອບ ມັດໃສ່ກັບເຫຼັກນຳ. ຮຽບຮ້ອຍໄປ. ນີ້ຢູ່ລະ ບໍ່ຕັດ ໂຄ້ງລົງມາພີ້. ມື້ນີ້ໄປຮອດຢູ່ພູເກົ້າ ເບິ່ງຝົນຊິຕົກມາ ຖ້າຕົກມາອີກ ຄືຊິບໍ່ໜາວອີກບໍ່? ແນ່ເດ້ເນາະ. ຕົກບາດນີ້ຢ້ານບໍ່ໜາວຢູ່. ຕົກມາແລ້ວຕົກເລື້ອຍຢູ່ຝົນບາດນີ້. ມັນຊິເຂົ້າລະດູ ມັນຕົກຫຼາຍທາງແລ້ວເດ້ ເຫຼືອແຕ່ບ້ານເຮົານີ້ເດ້ ບໍ່ຈັກຕົກ. ມັນເປັນຫຍັງເນາະ? ຕາຍຢູ່ບ້ານເຮົານີ້ແຫຼະ. ຫຼືວ່າມັນບໍ່ຢາກຕົກຍ້ອນໄພພິບັດ ລົມແຮງແລ້ວມັນບໍ່ຕົກນະ. ຕົກແບບລົມກໍບໍ່ຢາກ. ບ້ານເຮົາຕົກຕ້ອງມີແຕ່ຝົນຢ່າງດຽວ. ແລ້ງນີ້ລົມ. ບໍ່ໃຫ້ມີລົມ ໄພພິບັດຊິບໍ່ເກີດໄດ໋. ສ່ວນມາກຄັນມັນຢາກມາຫົວປີເດ້ເນາະ ລົມເນາະ. ວ້າຍ ຊ່ວງຫົວປີນີ້ແຫຼະ ມາແລ້ວກໍໃຄແ ນ່ ລາມາພັດມີຢູ່ ກໍມີພ້ອມກັບຝົນ ແລ້ວກໍ ແຕ່ຫົວປີ. ອັນນີ້ ໂອ້ ບາງບ້ານນະ ເຮືອນປືດນີ້ມີແຕ່ລົມ ບໍ່ມີຝົນລະ. ບ້ານເຮົາມັນຮອຍພະບາດ ຮອຍອ້ອມເບິດບ້ານເຮົາ ມັນກໍເລີຍເຮັດໃຫ້ລົມບໍ່ແຮງ. ມີສ່ວນຢູ່ໃດ໋ເນາະ. ເຫຼືອແຕ່ໄຟນີ້ລະ. ແຕ່ໄຟໄໝ້ຮຽບຮ້ອຍ. ເຍາະ ທາງເຕົາກໍມີຮອຍເນາະ. ທາງບ້ານນ້ອຍທາງພຸ້ນກໍຮອຍ ໃນສວນໄອ້ທຽນນີ້ກໍຮອຍ. ນາລະຫຼຸບກໍຮອຍ. ເຂົາປູກສາລາໄວ້ນຳບໍ່? ນາລະຫຼຸບກໍຮອຍໃດ໋ ຮອຍພະບາດ ຮອຍຂ້າງຊ້າຍ ໂອ້ຍ ຮອຍຂ້າງຂວາ ຮອຍພະບາດຂ້າງຂວາ ຂ້າງຂວາຫຼືຂ້າງຊ້າຍວະ? ຂ້າງຂວາຫັ້ນລະ. ໂຈກແລ້ວແມ່ນບໍ່? ໂຈກແຮງ ອັນນີ້ ໄປສະທະ ເຕັມເບິດຢູ່ນາເຂົາ ຢ່າແຕ່ ໄຫຼລົງພຸ້ນແຫຼະ. ທາງພຸ້ນເຂົາບໍ່ຕ້ອງ ເຂົາຕ້ອງການນ້ຳນະ. ນີ້ເນາະ. ດີກວ່າບໍ່ແບກຂຶ້ນມາ ອັນນີ້ກໍໄດ້ ໄດ້ປະໂຫຍດແລ້ວ ສົບໃສ່ໃນນີ້ແລ້ວ. ມາຊຸດໜ້າ ຈັກຊຸດໃດລະ ຊຸດໜ້າ ຊຸດມັນຂາດໝົດແລ້ວ. ກໍມັນບໍ່ຂາດກໍບໍ່ໄດ້ມາ ໄຟໄໝ້ແປນໝົດແລ້ວ. ບໍ່ມາແຫຼະ. ຄັນບໍ່ຂາດກໍບໍ່ມາມັນແລ້ວ ອັນນີ້ກໍຍັງໃຊ້ໄດ້ຢູ່ເນາະ. ບໍ່ຂາດກໍບໍ່ເດືອດຮ້ອນເນາະ. ຍາມຫົກ ບໍ່ໄດ້ເປັນຮອດຕາອັນນັ້ນ ບໍ່ເປັນຮອດຕາໝາ. ຄັກເນາະ ເຮົາກໍໄດ້. ກາຍຮອດສຸກພຸ້ນແຫຼະນີ້ ຮອດດຳພຸ້ນແຫຼະ ສຸກຈົນດຳ. ອັນຍາມມັນພັດໜາຕຶບຄືເກົ່າເດ້ເນາະ. ໂອ້ຍ ນີ້ແຫຼະ ທີ່ຈິງມັນງັດຕົວນີ້ລົງມາກໍຂຶ້ນໄດ້ແລ້ວ. ຕໍ່ໄປເຮົາກໍຊິໄຕ່ອີກ. ງັດໂລດ. ເອົາມາ ໄປ ຊິງັດລົງໄປໃສ? ງັດອອກຫັ້ນແຫຼະ. ຕາມມັນແນວນີ້ບໍ່? ມັນບໍ່ມີທາງຂຶ້ນເນາະ. ງັດອອກແລ້ວກໍຂຶ້ນໄດ້. ງັດ ງັດ ງັດເລີຍ. ງັດແລ້ວກໍຂຶ້ນໄດ້ແລ້ວ. ວ່າຊິຂຶ້ນຫັ້ນແຫຼະ. ຂຶ້ນໄປເລີຍບາດ. ມັນຊິໄໝ້ເບິດເອງ. ແປນເອີດເຕີດ. ເວັນງູກໍແລ່ນໜີບໍ່ທັນ ຕາຍເບິດ. ມັນແຮງໄວເນາະ ສັດໄປລວກໆ ມັນແຮງຢ້ານຕາຍ. ເຮົາບໍ່ເຫັນຄາບງູຈັກເທື່ອໄດ໋ລະ ມາຕໍ່ນ້ຳແຕ່ລະເທື່ອເນາະ. ດຽວນີ້ມີນ້ຳຢູ່ ຫາບໍ່ເຫັນ ບໍ່ເຫັນມີຄາບຈັກເທື່ອ. ຖ້າໝ່ອງໃດມີຄາບນັ້ນລະ ງູມີລະ. ຊິແລ້ວ. ຮະ? ວ່າ ມັນລະດູຂອງມັນເດ້. ຂຶ້ນເບິ່ງເທິງແລ້ວເຮົາ. ໄຫຼຢູ່ບໍ່? ໂອ້ ໂຕນີ້ຫຼຸດເສຍ. ໂຕນັ້ນຫຼຸດ. ເອີຍ ກໍຍັງຈັ່ງໄຫຼລົງໃຕ້ພຸ້ນເນາະ. ໂອ້ ຢາກໄໝ້ເນາະ ເພິ່ນວ່າຢູ່ເນາະ. ມັນໄໝ້ຢາງ ມັນໄໝ້ຢາງ ມັນລະຫຼຸດ. ຮະ? ມັນຫຼຸດຢູ່ເທິງພີ້ ມັນຫຼຸດຢູ່ເທິງພີ້ ມັນຫຼຸດທອດກົກອັນ ໝາກອັນ ມັນຫຍັງກໍວ່າ ໝາກພອກນະ. ມັນຫຼຸດໃກ້ໆນີ້ ມັນກໍເລີຍລົງອັນໃຕ້ພຸ້ນ. ມັນຊິຫຼຸດຫຼາຍຢູ່ນີ້ ສັງເກດເບິ່ງເນາະ ເທິງໆນະ ໄຟຊິໄໝ້. ຫົວຈິກຈາກ ຫົວຈາກພີ້ລະວ່າໄຫຼລົງໄປ. ບໍ່ໄດ້ຢາງຮັດ ຢາງບໍ່ມີ ຢາງມັນຂູດບໍ່ລະ ແຮງ. ເກືອບຮຽບຮ້ອຍແລ້ວ. ຕະແກງນີ້ເປັນສະໜິມແລ້ວ ຕະແກງ ຕັນບໍ່ອັນນີ້? ຕັນບໍ່? ມັນຕັນ ປ່ອຍອອກບໍ່ໄດ້ບໍ່ ທາງໃຕ້ ມັນຕັນສວຍ. ເອີ ຕັນທາງໃດວະ? ກໍປ່ອຍອອກກ່ອນບໍ່ໄດ້ ບໍ່ໄດ້ເລີຍ ມັດ ມັດ ຕັນທາງໃຕ້ພຸ້ນເດ້. ຖອດໄດ້ຢູ່ບໍ່ທາງນີ້? ຖອດໄດ້ຢູ່ບໍ່? ມັນຕັນ ຖອດຂີ້ເຫຍື້ອໄຫຼລົງໄປມັນຕັນ. ເອີ ມັນຕັນ. ເອີ ຖອດຕອນໃດ? ເອີ ແມ່ນວ່າເຮົາທາກາວແລ້ວ ເຮົາທາກາວແລ້ວຕອນນີ້. ໂອ້ ໝ່ອງມັດຫັ້ນເດ້ ໝ່ອງມັດ ທາງໃຕ້ພຸ້ນ ຕ້ອງປ່ອຍຢູ່ໃຕ້ພຸ້ນ. ຢູ່ນີ້ທາກາວແລ້ວ ຢູ່ນີ້ນະ. ບໍ່ ມັນຕັນທາງໃຕ້ພຸ້ນແຫຼະ ມັນຕັນຢູ່ໃຕ້ພຸ້ນ. ເພາະວ່າລາວຂວັດຂີ້ເຫຍື້ອມັນໄຫຼລົງໄປ ທີແລກມັນບໍ່ໄດ້ຕັນແລ້ວທີແລກ. ນັ້ນແຫຼະ ໝ່ອງມັດນັ້ນນະ ໝ່ອງນັ້ນແຫຼະ. ຖອດໄດ້ຢູ່ບໍ່ຫັ້ນນະ? ຈັກແລ້ວ ໄຫຼຢູ່ແມ່ນບໍ່? ເອີ ມັນຕັນໝ່ອງໃດວະ? ໄມ້ທັງເບິ່ງໄດ້ບໍ່? ທັງເບິ່ງ ເອີ ມັນຕັນໄດ້ນີ້ ໄມ້ແຂມ ຫັກເອົາໄມ້ແຂມ. ຕັນ. ເອີ ນີ້ໄມ້ແຂມ ນີ້ໄມ້ອີກກໍໄດ້ ບໍ່ໃຫ້ມັນຫັກແລ້ວ ຮັບກັນໄດ້ບໍ່ຕິ? ດີ ເຂຍ່າລະ ຕັນນີ້ມີແລ້ວນີ້ ຕັນນີ້ແມ່ນບໍ່? ຕັນຢູ່ນີ້ແມ່ນບໍ່? ຕັນຢູ່ເທິງພີ້. ລຸກຈວກຫຼືບໍ່? ຍັງຢູ່ດາ. ເອີ ບໍ່ອັ່ງ ຄັນມັນບໍ່ຕັນນະ. ມັນຊິຕັນນີ້ນີ້ ໝ່ອງນີ້ ໝ່ອງບັກຂີ້ຫີນນັ້ນນີ້ ຕອນນີ້ລະຕ້ອງສອງຄົນເຮັດ ຢ່າມັນຫຼຸດ. ນີ້ແຫຼະ ຊິຕັນຕອນນີ້ແຫຼະນີ້ ບໍ່ມັນໄຟໄໝ້ລວບນີ້ ຕັນໝ່ອງໄຟລວບນີ້ ໜ້າຜານີ້ແຫຼະນີ້. ໃສ່ໄວ້ ໄດ້ເກີດກະເດືອນຄືນ ເນາະ ເດືອນມັນຕາຍເນາະ. ທາງຂຶ້ນເຮົາໄດ້ເນາະ. ບໍ່ເປັນຫຍັງເນາະ ຂຶ້ນງ່າຍບາດນີ້. ບໍ່ພໍອີກແລ້ວ. ໄຫຼແຮງຢູ່ເນາະ. ນ້ຳໄຫຼບໍ່ສະດວກບໍ່ນີ້? ນ້ຳໄຫຼບໍ່ສະດວກ. ນີ້ ນີ້ມັນຍ້ອຍຢູ່ນີ້. ນີ້ ຍ້ອຍລົງມານີ້ແຫຼະ. ນ້ຳໄຫຼບໍ່ສະດວກ ຫຼືວ່າຍ້ອຍລົ້ນທີ່ບໍ່? ມັນຊິໄຟໄໝ້ແລ້ວ ມັນຈະແປເຂົ້າຫັ້ນນະ. ນີ້ແຫຼະນີ້. ບໍ່ ນ້ຳໄຫຼບໍ່ສະດວກ. ນີ້ແຫຼະ ນີ້ ມັນຫັກເຕັມໜຶ່ງນີ້ ແຕກ ທໍ່ລະບາຍ ທໍ່ລະບາຍ ທໍ່ລະບາຍ. ມັນຕ້ອງມີແມ່ໝ່ອງຕັນອີກນີ້ເນາະ. ຮາກໄມ້ເຂົ້ານີ້ບໍ່? ມັນລົ້ນມານີ້ ຕັນ ຕັນແບບນີ້ນະ. ຮາກໄມ້ເຂົ້ານີ້ ຕໍ່ລົງໃນນີ້ບໍ່? ຮາກໄມ້ຊຸມນີ້ລະ ຢູ່ໝ່ອງມັດນີ້ແຫຼະເນາະ ນີ້ລະ ຢູ່ໝ່ອງມັດນີ້ລະ. ຕັນນີ້ແຫຼະ. ຕັດໄມ້ແຫງຢູ່ ຕົວພຸ້ນບໍ່ບີບໄວ້ບໍ່? ພຸ້ນແປນບໍ່ບີບ ຕົວມັນເປັນອັນນີ້ນະ. ມັນບີບໄວ້ແລ້ວມັນເຮັດໃຫ້ມັນອືດບໍ່? ຕົວໄຟໄໝ້ນະ. ເຮົາຕ້ອງໄປຕັດຕົວນັ້ນ. ໝ່ອງໄຟໄໝ້ນັ້ນແຫຼະ ຈຸດດຽວນັ້ນລະເນາະ ຕົງໄຟໄໝ້ຕີບໆນະ ມີຂີ້ເຫຍື້ອໄປຄາເດ້. ເປັນຫຍັງ? ເຂົາບໍ່ໄດ້ຕັດ ຕົວພຸ້ນລະ ມັນຕີບ ໆ ຕົວໄຟໄໝ້ພຸ້ນລະ. ເປັນຈັ່ງໃດເນາະ? ຕັດອອກກໍແຈກເລີຍ ກໍນຳໄປສວນໄປບໍ່ບາດ ໄລ່ຫົວຫຍັງເນາະ. ເຮົາໄປເບິ່ງຢູ່ພີ້ມາແຕ່ກ່ອນ ເຮົາໄປເບິ່ງຢູ່ນີ້ມາແຕ່ກ່ອນ ແລ້ວເຮົາຈັ່ງລົງໄປນີ້ຄືເກົ່າ ແລ້ວຈັ່ງໄປພຸ້ນ ໄປພຸ້ນໄປເນາະ. ເຮົາເບິ່ງຕົວນີ້ແລ້ວເຮົາກໍຈັ່ງລົງ. ມັນໃໝ່ ມັນຕີບ ຫູນ້ອຍແລ້ວ ໂສມໃສ່ເລີຍເນາະ. ຮະ? ໂສມໃສ່ເລີຍເນາະ. ຫູນ້ອຍແລ້ວກໍເນຍໄປດ້າມໜ້ອຍ ມັນກໍຢາກຢູ່ເດ້. ເຂົາບໍ່ໄດ້ໃສ່ເນາະ. ເອົາເລີຍແຫຼະ ເອົາ ເອົາເລີຍ. ເຮົາໄປເບິ່ງຊຸມນີ້ແລ້ວ ເຮົາກໍລົງມານີ້ ເຮົາກໍໄປເລີຍ ໄປລົງທາງໃຕ້ພຸ້ນກໍໄປພຸ້ນ ໄປພຸ້ນເລີຍ ເລາະເບິ່ງຕົວອັນ ເລາະໄປຕາມນັ້ນມາເລີຍ ເຮົາບໍ່ຕ້ອງຂຶ້ນເທິງ ເລາະໄປ ໄປທາງທີ່ເລາະໄປທາງໝ່ອງອັນແປັບ ເລາະຂຶ້ນໄປເລື້ອຍໆເລີຍ. ຕັດແລ້ວກໍຮູ້ຈັກ. ຕັດຫັ້ນແຫຼະ ຕັດແລ້ວກໍເອົາສຸກເຫຼັກແປັບ ແລ້ວສຸກກັບເຂົ້າເນາະ. ຕັນຢູ່ໝ່ອງໃຕ້ໝ່ອງແປພຸ້ນບໍ່? ຈຳໄປຕັນຢູ່ໝ່ອງແປພຸ້ນເນາະ ດຽວ ໃຕ້ພຸ້ນເນາະ. ໝ່ອງໄຟ ໝ່ອງໄຟໄໝ້ມັນກິ້ວຢູ່ບໍ່ຊະ? ມັນຕີບເຂົ້າຢູ່ບໍ່? ຕີບຫັ້ນແຫຼະ ແປເຂົ້າເລີຍເດ້. ມີແຕ່ມັດນະບໍ່? ຕົວເທິງຂຶ້ນມານີ້ ເນາະ. ເທິງໂລະ ມັນຄ່ອຍໄຟໄໝ້. ບາງຄົນນີ້ມັນກໍລ້ຽວເຂົ້າໄປເບິ່ງມື້ໜຶ່ງກໍບໍ່ມີ ມັນບໍ່ໄດ້ໄໝ້. ມັນຊິໄໝ້ໝ່ອງມັນຢູ່ດລົງຫັ້ນ. ໝ່ອງມັນຢູ່ດ. ດຽວເຂົາບໍ່ເອົາຢູ່ເທື່ອ ເຫຼັກແບບມັນກໍນຳຢູ່ແລ້ວ. ຫຼາຍປີລະຍັງຢູ່ຫັ້ນ. ເວົ້າສົມກັບເຂົາເວົ້າ ໄຟໄໝ້ແລ້ວມົວແລ້ວເນາະ. ມັນມົວເຮັດໃດ ຂີ້ຟ້າ ຂີ້ຝຸ່ນ PM ເກົ່າໄຟໄໝ້ຫຼາຍແຮງ ເປັນຂີ້ເມກຝົນຕົກ ເນາະ. ມັນເອົາ ໄຟໄໝ້ແລ້ວມັນມີຂີ້ເມກເນາະ. ມັນຂຶ້ນໄປໂຮມກັນເນາະ. ຂຶ້ນໄປໂຮມດຽວກໍເປັນຂີ້ເມກ ຝົນກໍຕົກ. ມັນບີບ ເຫັນບໍ່? ແຕ່ເກົ່ານີ້ເປັນແນວນີ້. ຖ້າໄປເບິ່ງຕົວນັ້ນ ຈັ່ງລົງໄປເບິ່ງ ລົງໄປເຮັດແລ້ວກໍໄປເບິ່ງ ກໍລົງໃຕ້ພຸ້ນ ຂຶ້ນພຸ້ນເລີຍ ເລາະພຸ້ນເລີຍ ບໍ່ຕ້ອງຂຶ້ນເທິງໆເລີຍ. ເຮົາຕັດ ເທິງກໍໄປງ່າຍເດ້. ຮະ? ເທິງກໍໄປງ່າຍເດ້. ລົງໄປເຮັດເລີຍບໍ່? ໄຟໄໝ້ເບິດແລ້ວ ເປັນເດ້. ຫັ້ນລັດໄປຫັ້ນເດ້ ມີແຕ່ດິນບໍ່ອີກ. ແມ່ນຢູ່ເນາະ. ບໍ່ຢູ່ ກໍມັນຢູ່. ໃນນ້ອຍປີໄດ້ ເຮົາຂີ້ນີ້ຫຍັບອອກນ້ອຍໆໄດ້ແຕ່ລະປີ ເຫັນບໍ່? ນີ້ ຫີນມັນຫຍັບອອກ ຫຍັບອອກ ໂລກມັນອຽງເນາະ. ຫັ້ນນະ ມັນອຽງມາທາງເດີມ ມັນອຽງມາທາງເຮົາ ຝ່າມືນີ້ ມັນອຽງມາທາງເຮົາ ອຽງມາທາງເຮົາ ນ້ຳມັນກໍແຫ້ງຮອດເຮົາ. ມັນຄືບໍ່ແຫ້ງ. ຂາດບໍ່ຢູ່ພຸ້ນກະ ໄມ້ໝົດບໍ່? ທີ່ຢູ່ນີ້ນີ້ແຫຼະ ຢູ່ໃນກົກພອກນີ້. ຫຶ? ນ້ຳບໍ່? ມັນຕິດ. ແຫ້ງເກີນ ບໍ່ແຫ້ງໄດ້ນີ້ເນາະ ນ້ຳເຮົາເກົ່າເລີຍ. ເກີນເອີເຕີ. ງ່າຍມາກກະປ້ອງລະ ງ່າຍ. ທີ່ນັ້ນບໍ່ໄດ້. ນີ້ກໍ ເບິດແລ້ວຕົວນີ້ ຕົວນີ້ບໍ່? ນີ້ກໍຮຽບຮ້ອຍ. ມີນ້ຳຢູ່ບໍ່? ລົງມາຢູ່ບໍ່? ລົງຢູ່. ຖ້ານ້ຳໄຫຼລົງກໍຜ່ານ. ມັນກໍໄດ້ນ້ຳຢູ່. ປ່ອຍມັນ ມັນໄຫຼລົງຢູ່ລະ. ມັນ ນ້ຳຍັງໄຫຼ. ພຸ້ນກໍຂາດ. ຄືວ່າທໍ່ເຮົາຢູ່ໃນໃສ? ຢູ່ໃນຖ້ຳນັ້ນບໍ່? ທໍ່ຫຼືສາຍຢາງກໍຄືຢູ່ໃນຖ້ຳ. ເບິດແລ້ວບໍ່? ເອົາຕົວນີ້ລະ ຕົວກູດນີ້ລະ ສົບໃສ່ເດ້. ຝົນກໍຂາດກະລິນກະຕັນ ໄຫຼຈຸກໆຈິກໆ. ຫຼຸດຕົວນີ້ເລີຍ ໄປໃໝ່ ບໍ່ຫຼຸດ ນ້ຳມັນໄຫຼ. ເອົາຕົວນີ້ລະໄປສົບໃສ່ ຕັດແລ້ວກໍສົບກົບເຂົ້າເລີຍນີ້. ຈ້າ ເອົາຕົວນີ້ບໍ່? ຕັດແລ້ວກໍສົບກົບ. ໄປເບິ່ງແຕ່ພຸ້ນກໍເດີ. ຍັງທຳກໍ ອັນນັ້ນກໍໄຫຼຕິດໆໆ ຕົວນັ້ນກໍເນາະ. ອັນນີ້ອີເທິງນີ້ໄຫຼ ໄປອັນນັ້ນເລີຍເບິດ. ນີ້ກໍບໍ່ໄປໂຮມກັນກັບພວກນີ້ເນາະ. ເອີ ໂອ້ ຕັນມັນຕີບຢູ່ນີ້. ນີ້ໄດ້ແລ້ວບັດນີ້ ໄຫຼລົງແຮງບາດນີ້. ໄຫຼລົງແຮງແລ້ວບັດນີ້. ຍັງຫຼາຍຢູ່. ຫາມັນເນາະ ຍັງຫຼາຍຢູ່. ມັນບໍ່ໄດ້ຂວັດເທົ່ານັ້ນລະ. ເອີ ຈົກເບິ່ງກ່ອນ. ໂອ້ ພັງນັ້ນເດໄຫຼຢູ່ບໍ່ ພັງນະ ທາງຫຼັງເຈົ້ານະ ຕົວນັ້ນ. ບໍ່.